ພໍ້ກັນເທື່ອໜຶ່ງ. ວັນນີ້ມີເລື່ອງປະສົບການຊິມາແຊກັນພີ່ນ້ອງ. ຄຳວ່າຜູ້ຍິງເຄີຍມີສາມີເຍີະ ຫຼືວ່າສາມີຫຼາຍ ບາງຢ່າງພີ່ນ້ອງ ຄຳວ່າມີສາມີຫຼາຍ ຫຼືວ່າສາມີເຍີະນະ ມີຜົວເຍີະ ວ່າຊັ້ນ ມີຜົວຫຼາຍນະພີ່ນ້ອງ. ຜູ້ຍິງທຸກຄົນຫັ້ນ ສ່ວນຫຼາຍເຂົາຢາກໄດ້ຜົວດຽວເມຍດຽວ ກໍເປັນຫຍັງມັນຄືບໍ່ເປັນຈັ່ງຊັ້ນ? ທີ່ບໍ່ເປັນຈັ່ງກໍເພາະວ່າ ມັນຢູ່ນຳກັນນະ ມັນບໍ່ມີອີ່ຫຍັງຊິດີຂຶ້ນ. ສະໄໝນີ້ມັນຄວາມຮັບຜິດຊອບມັນໜ້ອຍ. ຍິ່ງຜູ້ຍິງບາງຄົນນະ ມີລູກມີເຕົ້ານຳກັນ ມາຊິເພິ່ງພາອາໄສຜູ້ຊາຍເຮົານີ້ແຫຼະ ກໍເພດຂອງຂ້າພະເຈົ້າເອງ ເພດພໍ່ນີ້ນະ ບໍ່ວ່າແຫຼະ. ແຕ່ວ່າສະໄໝນີ້ສິ່ງຍົວະຍົວະມັນຫຼາຍ ກໍບໍ່ວ່າທັງຍິງແລະຊາຍດອກ. ບາງຄົນວ່າ ຜູ້ຍິງບາງຄົນນີ້ ໂອ້ ໝໍນີ້ຄືມີຜົວຫຼາຍແທ້ ມີຜົວຫຼາຍ ມີສາມີຫຼາຍ. ທີ່ຈິງຫາ ຜູ້ຍິງບາງຄົນນະ ເຂົາບໍ່ຢາກປ່ຽນເນາະ ເຂົາບໍ່ຢາກປ່ຽນ ເຂົາຈະມີຜົວດຽວເມຍດຽວຫັ້ນແຫຼະ. ແຕ່ວ່າເມື່ອມາຢູ່ນຳກັນນະ ຢູ່ໄປແລ້ວມັນບໍ່ມີຄວາມວ່າພັດທະນາຂຶ້ນ ບໍ່ພັດທະນາຂຶ້ນນະ ກະຢູ່ໄປກະເຊົ້າຊາມເຢັນຊາມ ບໍ່ພັດທະນາ. ແລ້ວກະຜູ້ຊາຍບາງຄົນກະແບບ ເຂົາເອີ້ນວ່າຈັ່ງໃດ ຕິດຂອງມຶນເມົາ ແລ້ວກະຕິດຊູ້ຕິດສາວ ເຈົ້າຊູ້ແດ່ ປະມານນີ້. ແລ້ວມັນຊິຢູ່ໄດ້ຈັ່ງໃດ? ຄຳວ່າສ້າງຄອບຄົວມັນຕ້ອງຜົວຫາບເມຍຄອນ ແຕ່ເມຍຊິຄອນຢ່າງດຽວ ຜົວບໍ່ຫາບນຳນີ້ກໍບໍ່ໄຫວເດ້ພີ່ນ້ອງ. ສະນັ້ນມັນຢູ່ກັນບໍ່ໄດ້ ເຂົາກໍເລີກ ບໍ່ຕີເຂົາແຫຼະ. ເພາະວ່າແມ່ນຫຍັງ? ເລີກໄປກໍປ່ຽນໝ່ອງໃຫ້ມັນດີຂຶ້ນນັ້ນແຫຼະ. ເມື່ອປ່ຽນໄປຈາກໜຶ່ງມາເປັນສອງ ກໍຍິ່ງເລວຮ້າຍກວ່າເກົ່າ. ມັນກໍຕ້ອງປ່ຽນໄປເດ້ພີ່ນ້ອງ ເພື່ອເອົາຊີວິດລອດ ເພື່ອສືບຊີວິດລອດ. ເພາະວ່າຊຸມື້ນີ້ເຮັດອີ່ຫຍັງ ທຳມາຫາກິນ ແລະ ການໃຊ້ຈ່າຍໃນຄອບຄົວນີ້ມັນຍິ່ງລຳບາກ ຍິ່ງແບບວ່າ ຢູ່ເຫິງໆໄປຄ່າໃຊ້ຈ່າຍກໍຫຼາຍ ລູກເຕົ້າຮ່ຳຮຽນຈຸນເຈືອໃນຄອບຄົວ ຄ່າໃຊ້ຈ່າຍມັນຫຼາຍ. ເພາະນັ້ນບໍ່ມີຄວາມ ເພດຊາຍບໍ່ມີຄວາມຮັບຜິດຊອບນີ້ ເພດຍິງມັນກໍຕ້ອງປ່ຽນ. ນີ້ເວົ້າເຖິງວ່າເພດຍິງຊິບໍ່ເຈົ້າຊູ້ ຮັກດຽວໃຈດຽວເດ້ ແຕ່ວ່າເມື່ອມັນເຖິງຂີດຈຳກັດ ມັນກໍຕ້ອງປ່ຽນເນາະ. ບໍ່ວ່າຍິງຫຼືຊາຍ ມັນກໍຕ້ອງປ່ຽນ. ເຂົາກໍຈະໃຫ້ມີຊີວິດທີ່ດີຂຶ້ນ. ຖ້າຄົນເຮົານີ້ມີຄວາມຮັບຜິດຊອບຕໍ່ກັນ ມັນກໍດີ. ເມື່ອມັນບໍ່ມີຄວາມຮັບຜິດຊອບຕໍ່ກັນນີ້ ໂອ້ຍ ມັນກໍຢາກປ່ຽນຫາປ່ຽນໝ່ອງເດ້. ມີໜຶ່ງກໍຍັງບໍ່ດີ ກໍຕ້ອງມີສອງ ມີສອງກໍຍັງບໍ່ດີ ກໍຕ້ອງມີສາມ ມັນກໍຊິນັບໄປເລື້ອຍໆເດ້. ບາງຄົນກໍມີໄປເລື້ອຍໆ ກໍມັນບໍ່ດີຂຶ້ນ ບາງຄົນຈົນລູກເຕົ້າໃຫຍ່ກໍເລີກຢູ່ຜູ້ດຽວກໍມີ ຢູ່ກັບລູກກັບເຕົ້າ ແມ່ນບໍ່ລະ? ເພາະວ່າມັນເຮັດຈັ່ງໃດລະ ເມື່ອຢູ່ນຳກັນນະ ມັນບໍ່ມີຄວາມສຸກ ບໍ່ມີຄວາມພັດທະນາ ບໍ່ມີຄວາມທີ່ຮັບຜິດຊອບຕໍ່ກັນ ມັນກໍເລີຍຕ້ອງປ່ຽນ ບໍ່ຕີເຂົາແຫຼະ. ເພາະວ່າທຸກຄົນຕ້ອງດີ້ນລົນເພື່ອເອົາຕົວລອດ ດີ້ນລົນເພື່ອປັນຂ້າງໜ້າ. ຖ້າເກີດວ່າບໍ່ແຕກຕ່າງກັບຄົນເຮັດນານ້ຳຖ້ວມເນາະ ເຮັດທຸກປີກໍນ້ຳຖ້ວມທຸກປີນີ້ກໍບໍ່ໄຫວ ກໍຕ້ອງຫາປ່ຽນໝ່ອງໃຫ້ວ່າມັນເຮັດຈັ່ງໃດຊິຢູ່ໄດ້ ຄ່າໃຊ້ຈ່າຍໃນຄອບຄົວມັນກໍຫຼາຍຂຶ້ນວ່າຊັ້ນຊະ. ເພາະທຸກມື້ນີ້ອີ່ຫຍັງມັນກໍແພງຂຶ້ນ. ສະນັ້ນບາງຄົນບອກວ່າ ໝໍນີ້ຄືຜູ້ຍິງຜູ້ນີ້ຄືວ່າມີຜົວຫຼາຍແທ້ ຄືບໍ່ປ່ຽນຢູ່ເລື້ອຍ. ປັດໄຈມັນຫຼາຍຢ່າງເລີຍພີ່ນ້ອງ. ເພາະວ່າຄວາມຮັບຜິດຊອບຂອງແຕ່ລະຄົນນັ້ນ ມັນບໍ່ຄ່ອຍມີ. ຄົນເຮົາເຫັນບາງເທື່ອນີ້ກໍເຫັນແກ່ໂຕ ເຫັນແຕ່ແກ່ໄດ້ ຄິດວ່າມີຜູ້ໃໝ່ ຫຼືວ່າຜູ້ເກົ່າກໍຖິ້ມໄປເລີຍ ປະມານນີ້ນະ ໄຮ້ຄວາມຮັບຜິດຊອບ. ພໍໄຮ້ຄວາມຮັບຜິດຊອບນະ ເຂົາກໍຢາກມີໃໝ່ ຢາກໃຫ້ຊີວິດທີ່ໝັ້ນຄົງ. ບໍ່ມີໃຜດອກບໍ່ຢາກຜົວດຽວເມຍດຽວ. ສ່ວນຫຼາຍເຂົາຢາກຜົວດຽວເມຍດຽວ ເມື່ອມັນໄປກັນບໍ່ລອດກໍເລີກ ເລືອກທາງໃໝ່ ບໍ່ຕີເຂົາແຫຼະ. ແມ່ນບໍ່ລະພີ່ນ້ອງ? ຄົນເຮົານີ້ ບາງຢ່າງ ຄົນທີ່ເຂົາອົດທົນຢູ່ກັບເຮົາໄດ້ ສ່ວນຫຼາຍຫັ້ນ ມັນບໍ່ຢາກປ່ຽນນີ້ແຫຼະ. ແຕ່ເມື່ອວ່າຂີດຈຳກັດຂອງຄົນມັນມີ ຖ້າເປັນນ້ຳກໍ ຍິນໄປ ຖ້າມັນເຕັມແກ້ວອີ່ຫຼີ ຫ້ວຍ ມັນກໍບໍ່ໄຫວເດ້ ມັນລົ້ນ ບໍ່ເອົາ. ບາງຄົນກໍຈົນແບບວ່າບໍ່ເອົາເລີຍ ກໍແບບວ່າຢູ່ກັບລູກກັບເຕົ້າ. ບາງຄົນກໍຍັງດີ້ນລົນເພື່ອວ່າເອົາຊີວິດລອດ ກໍຫາໃໝ່ເດ້ ບໍ່ຕີເດ້ ເດີພີ່ນ້ອງເດີ. ຈັ່ງໃດກໍມີຄວາມຮັບຜິດຊອບຕໍ່ກັນ ແລ້ວກໍຕໍ່ໜ້າທີ່ຂອງຄຳວ່າມີລູກ ຫຼືວ່າຍັງມີຄອບຄົວ. ຢ່າເອົາເພື່ອວ່າແຄ່ມັກຊື່ໆ ບໍ່ມີຄວາມຮັບຜິດຊອບ ມັນກໍບໍ່ໄດ້ເດີພີ່ນ້ອງເດີ. ຈັ່ງໃດກໍຝາກຕິຝາກເຕືອນ ຜູ້ໃດເຮັດຄວາມບໍ່ດີກໍປ່ຽນຊະພີ່ນ້ອງ. ເພາະວ່າຊຸມື້ນີ້ ເຮັດຫຍັງກໍມັນໄປຕົກທີ່ລູກແຫຼະພີ່ນ້ອງ. ເພາະວ່າລູກມັນກໍຢາກມີພໍ່ມີແມ່ ມັນບໍ່ຢາກໄດ້ພໍ່ໃໝ່ແມ່ໃໝ່ແຫຼະ ແຕ່ເມື່ອມັນຈຳເປັນກໍບໍ່ຕິນະພີ່ນ້ອງ. ນອກຈາກກໍລະນີວ່າ ຜົວເສຍຊີວິດ ຕາຍໄປແລ້ວ ວ່າຊັ້ນ ມັນວ່າບໍ່ແນ່ນອນວ່າຊັ້ນ. ຈັ່ງໃດເຂົາຢູ່ເຂົາກໍຕ້ອງດີ້ນລົນ ກໍຖາມວ່າຈັ່ງໃດເຂົາກໍຕ້ອງມີໃໝ່ ຖ້າວ່າຊີວິດມັນຕ້ອງດີ້ນລົນ. ຖ້າເກີດວ່າມັນຢູ່ໄດ້ ຄອບຄົວສົມບູນ ເຈົ້າສ້າງໄວ້ ເຈົ້າເສຍຊີວິດໄປແລ້ວ ກໍເຂົາກໍຊິບໍ່ມີດອກ ກໍປັດໄຈມັນກໍມີຫຼາຍຢ່າງ ມັນມີເຫດແລະຜົນຂອງມັນເດີພີ່ນ້ອງເດີ. ຈັ່ງໃດກໍຝາກກົດໄລກົດແຊ ມັກຄລິບນີ້ກໍກົດໄລ ກົດຕິດຕາມ ກົດໄລກົດແຊເດີ ຄຳໂບບ້ານນາ ໃນແຟນເພຈກໍຄຳໂບທອງອິນເດີພີ່ນ້ອງ. ຄຳວ່າສະບາຍດີ.